ນັກປາດ ນັກວິຊາການ ກູຣູຕ່າງໆ ອອກມາໃຫ້ຄວາມຮູ້ ສອນລູກສອນຫຼານວ່າໃຫ້ລະວັງຄົນແທງຂ້າງຫຼັງ. ພາກັນມອງວ່າຄົນແທງຂ້າງຫຼັງນີ້ເປັນຄົນບໍ່ດີ ເປັນຄົນທີ່ບໍ່ໜ້າຄົບ. ຈິງໆແລ້ວມັນກໍບໍ່ສະເໝີໄປເດ້ຄັບ. ການມອງຄົນນີ້ຕ້ອງມອງໃຫ້ຮອບດ້ານ ມອງໃຫ້ຄົບທຸກມິຕິ. ບາງເທື່ອຄົນທີ່ແທງຂ້າງຫຼັງນັ້ນ ເຂົາອາດຊິບໍ່ໄດ້ມີເຈດຕະນາຢ່າງອື່ນ ອາດຊິແທງດ້ວຍຄວາມລັກກໍໄດ້. ຢ່າງເຊັ່ນ ຄົນເປັນສາມີທີ່ລົງມືແທງ ບໍ່ວ່າຊິເປັນຂ້າງໜ້າ, ດ້ານຂ້າງ ຫຼືແມ້ກະທັ່ງຂ້າງຫຼັງ. ເຈດຕະນາຂອງຄຸນສາມີນັ້ນ ບໍ່ໄດ້ມີເຈດຕະນາເຄືອບແຝງຢ່າງອື່ນເລີຍ, ມີພຽງເຈດຕະນາດຽວເທົ່ານັ້ນທີ່ເຮັດລົງໄປ, ນັ້ນກໍຄືຕ້ອງການໃຫ້ຄົນທີ່ຖືກແທງນັ້ນມີແຮງ. ແລະທີ່ສຳຄັນ ພໍຈາກລົງມືທຳລົງໄປແລ້ວ ຄົນທີ່ຖືກແທງນັ້ນກໍບໍ່ໄດ້ໂກດໄດ້ກຽດ ຊ້ຳບໍ່ໜຳ ລຸກໜຶ້ງເຂົ້າແຕ່ເດິກ ຍິ້ມປຸ້ຍປຸ້ຍ. ເພາະສະນັ້ນ ຄົນກຸ່ມນີ້ ຄົນທີ່ທຳແບບນີ້ ທີ່ແທງຂ້າງຫຼັງແບບນີ້ ກັບກາຍເປັນຄົນດີຂອງເມຍ. ຢ່າໄປສົນໃຈຄັບ, ພາກັນແທງໄປໂລດ. ຊຸມພໍ່ບ້ານເຮົາແທງລົງໄປ, ຄົນອື່ນຊິວ່າຈັ່ງໃດກໍຊ່າງ, ຂໍແຕ່ເມຍເຮົານັ້ນວ່າເຮົາດີກໍເປັນພໍ.